ཀ་ས་ཇུ། ཏེ་ནེ་ཞག་གཉིས་སི་སྔོན་ལ་ཇམ་མུ་ཡུ་ནི་ཝར་སི་ཊི་ནང་ལ་དྭགས་སློབ་ཕྲུག་ཚོགས་པ་ཇམ་མུ་ཅན་དི་གར་ཏེ་ན་ཙོགས་ལ་ལྡི་ལི་ལིབ་ཏེ་ནེ་ཚང་མ་འཛོམས་ཏེ་ཏེ་ནེ་ལ་དྭགས་སི་སློབ་ཕྲུག་ཡོངས་སི་ཏེ་ནེ་སྐལ་ལ་དོན་རྩ་གུན་ནི་སྐོར་ལ་ཏེ་ནེ་གསུང་གྲོས་མ་རྒྱས་པ་སྐྱོད་དེ་ཨིན་པིན། ཏེ་ན་ཨིན་ན་གསུང་གྲོས་སི་སྐོར་ལ་ཏེ་ནེ་རྟིང་མཇུག་གི་ཐག་བཅད་འི་གསུང་གྲོས་སི་ནང་ཅི་ཐག་བཅད་རེ་བབ་ཏེ་སྐོར་ལ་ཏེ་ནེ་ང་ཏང་གསལ་པོ་ཅོས་སེ་སན་ཅེས་སི་ཕི་ཡ་ཏེ་ནེ་ང་ཞའི་ལིབ་བི་པྲེ་སི་ཌེནཊ་ཀ་སྟོབས་རྒྱལ་ལེ་ན་ཏེ་ནེ་ཨལ་ས་སི་ཝའིས་པྲེ་སི་ཌེནཊ་ཀ་བསྟན་འཛིན་ལེགས་མཆོག་ག་ཏེ་ནེ་སྐྱོད་ཞུས་ཏེ་ཡོད། ཏེ་ནེ་ཁོང་ཁྱེར་ན་དག་ས་འི་སྐོར་ལ་གསལ་པོ་ཅོས་སེ་མོལ་ལ་མཛད་ཅེས་ཟེར་ནོག། ཚང་མའི་སང་སྔན་ལ་ངས་ཀ་སྟོབས་རྒྱལ་ལེ་ཡ་ཞུ་ནོག། ཚང་མ་ལ་ཇུ་ལེ། ང་ཏང་ཚང་མ་རྒྱུས་སུ་ནོག་ལ་དྭགས་པ་ཀ་ན་ལེ་ཀར་གིལ་ཡ་ཟངས་དཀར་ཡ་ཀ་རི་ལྗོངས་ཡ་འདུག་ག་ན་ང་ཏང་ཚང་མ་རྒྱུས་སུ་ནོག་གི་ང་ཏང་ཡུ་ནི་ཝར་སི་ཊི་མེད་ཅེས་པེ་ཅེས་ཏེ་ཙམ་ཞིག་པྲོབ་ལེམ་ཐོང་ད་ལ་ལེ། སོང་པ་སྟུ་ཌེནཊ་ཚང་མ་ཊའིམ་ལི་གྲེ་ཇུ་ཨེ་ཤན་མི་ཆ་ཅེས་ཊའིམ་ལི་ཌིག་རི་མི་ཐོབ་ཅེས་ཡ་ང་ཏང་ཅི་ཞིག་ཨིན་ན་ང་ཏང་སྟུ་ཌེནཊ་ངོ་ན་མ་ནེ་ལོ་གསུམ་མེ་ཌིག་རི་འོ་ལོ་ལྔ་དྲུག་འགོར་ར་སོང་པ་ཏེ་ཙོགས་ལ་མ་པྲོབ་ལེམ་མང་པོ་ཞིག་ང་ཏང་ཐོང་ཡོད་ནོག། སོང་པ་ཏེ་ན་ང་ཏང་འི་སྟུ་ཌེནཊ་ཚང་མ་འཛོམས་ཏེ་ང་ཏང་ཇམ་མུ་ན་ཙམ་ཞིག་སྟུ་ཌེནཊ་ཨེ་སོ་སི་ཨེ་ཤན་ཡོད། ཏེ་ཚང་མ་འཛོམས་ཏེ་ལྡི་ལི་ཅན་དི་གར་མ་ཚད་ང་ཏང་ལ་དྭགས་སི་ན་ཙམ་ཞིག་ཨེ་སོ་སི་ཨེ་ཤན་ཡོད། ཕྲུ་གུ་ཚང་མ་འཛོམས་ཏེ་ངའི་ཐག་བཅད་ཅིག་ནན་ཏན་གྱི་ང་ཏང་ཕུལ་ཕླེཇ་ཡུ་ནི་ཝར་སི་ཊི་ཞིག་ང་ཏང་ལ་དྭགས་སི་ཕི་ཡ་དགོས་སོག། ཅི་ཞུ་ན་ང་ཏང་འི་ཕུལ་ཕླེཇ་ཡུ་ནི་ཝར་སི་ཊི་སི་སོ་ལུ་ཤན་བོ་མ་ནེ་བ་ཀི་ཡང་ང་ཏང་དག་ས་ང་ཏང་སེ་ཊ་ལའིཊ་ཀེམ་པས་ཤིག་ཞུ་རུག་ཀ་ན་ང་ཏང་སབ་ཇེཀ་ཅིག་ཁ་ཅིག་མ་ནེ་འདུག་མི་རུག་ཀའོ་གྲེ་ཇུ་ཨེ་ཤན་བོ་ང་ཏང་ཀ་ན་ཅོ་ཏེ་སབ་ཇེཀ་པོ་མེད་པ་སང་ཏེ་ན་ང་ཏང་སེ་ཊ་ལའིཊ་ཀེམ་པས་པོ་ཏེ་ཙམ་ཞིག་པ་ཝར་མི་རུག་ཁོ་ང་ཏང་པེ་པར་རེ་ཀོན་ཌག་ཅོ་ཉན་ཅེས་པེ་པར་རི་ཟལ་ཕིང་ཉན་ཅེས་ཡང་ང་ཏང་སི་ལེ་བས་ཅོ་ཉན་ཅེས་ཅིག་སོང་པ་ང་ཞི་ཏེའོ་ཌི་མཱནཌ་ཨིན་གི་ཕུལ་ཕླེཇ་ཡུ་ནི་ཝར་སི་ཊི་ང་ཏང་ལ་དྭགས་ཡུ་ནི་ཝར་སི་ཊི་ཟེར་ཅིག་ན་ང་ཏང་དགོས་སོག། ཅི་ཞུ་ན་ང་ཏང་ཇམ་མུ་ཀ་ཤི་མིར་ལ་ང་ཏང་ཡུ་ནི་ཝར་སི་ཊི་བརྒྱད་འདུག་ལེ། ཏེའོ་ང་ཏང་ཏེ་ནང་ནེ་ང་ཏང་ལ་དྭགས་ལ་ང་ཏང་ཡུ་ནི་ཝར་སི་ཊི་ཅིག་ཅང་མེད་དེ་ནོག། ང་ཏང་སེན་ཊྲལ་ཡུ་ནི་ཝར་སི་ཊི་ཁོ་རང་ང་ཏང་ཇམ་མུ་ཀ་ཤི་མིར་ལ་ཉིས་ཉིས་ཡོད་དེ་ནོག་ལེ། ཇམ་མུ་ཡུ་ནི་ཝར་སི་ཊི་ཁོ་རང་ཡོད་དེ་ནོག། ཀ་ཤི་མིར་ཡུ་ནི་ཝར་སི་ཊི་ཡོད་དེ་ནོག། ཏེའོ་མན་པ་ཡང་ང་ཏང་ཡུ་ནི་ཝར་སི་ཊི་ཕ་ལན་ཅིག་ཡོད་དེ་ནོག། ང་ཏང་ལ་དྭགས་ལ་ཡུ་ནི་ཝར་སི་ཊི་ཅིག་ཅང་མེད་དེ་ནོག། སོང་པ་ཏེ་བཞག་སྟེ་ང་ཡ་པྲོབ་ལེམ་ཅིག་ཡོང་འདུག། སོང་པ་སྟུ་ཌེནཊ་ཚང་མ་ཏེ་ས་ཕར་སོང་སྟེ་ནོག་ལེ། ཏེའོ་ཅི་ང་ཏང་དག་ས་ཡི་ག་གཟིགས་སེ་ནོག་གི་ང་ཏང་ཇམ་མུ་སྟུ་ཌེནཊ་མང་པོ་སིལ་ཁན་ཅིག་འདུག་ལེ། ཏེ་ཙོགས་ལ་ང་ཏང་རྒྱ་གར་ཙམ་ཞིག་ཡོད། ང་ཏང་ཏེ་ཚང་མ་ང་ཏང་ལ་དྭགས་པ་ཕྲུ་གུ་སིལ་ལ་སྐྱོད་འདུག་ལེ། ཏེའོ་ཅི་ཕི་ཡ་སོང་སྟེ་ནོག་ཟེར་ན་ང་ཏང་ར་ལ་དྭགས་ལ་ང་ཏང་ཆེ་ར་ལ་ཡོན་ཏན་ང་ཏང་ཡུ་ནི་ཝར་སི་ཊི་འོ་རྒྱལ་ལ་ཞིག་མེད་པ་སང་ང་ཏང་སབ་ཇེཀ་གུན་རྒྱལ་ལ་ཞིག་མེད་པ་སང་ཀའོ་ཕྲུ་གུ་ཞིག་ང་ཏང་སིལ་ཨིན་བསམ་ན་ཏེ་སབ་ཇེཀ་པོ་མེད་པ་སང་ཡང་ཏེ་ན་ཙོགས་ལ་ང་ཏང་རྒྱལ་ལ་ཕེ་ཀལ་ཊི་ང་ཏང་ཁོ་ན་ཙམ་ཞིག་སབ་ཇེཀ་ན་ཀ་ཟ་ཅིག་ཀོརས་ཤིག་དགོས་ཤོད་པྲེག་ཊི་ཀལ་ང་ཏང་ཅིག་ཅིག་མེད་དེ་ནོག། མེ་ཌི་ཀལ་ཅིག་ཅིག་མེད་དེ་ནོག། ང་ཏང་མེ་ཌི་ཀལ་ཀོ་ལེཇ་ཟེར་ཙོགས་ཡང་ང་ཏང་ཨིན་ཇི་ནི་ཡར་རིང་ཀོ་ལེཇ་ཟེར་ཙོགས་པྲོ་ཕེ་ཤ་ནལ་ཀོརས་ཤིག་ང་ཏང་ཕི་ཡ་ཅིག་ཅིག་མེད་དེ་ནོག། སོང་པ་ཏེ་ཕི་ཡ་ང་ཏང་སྟུ་ཌེནཊ་ཚང་མ་འཛོམས་ཏེ་ངའི་ཐག་བཅད་ལེན་ཏེ་གི་ཐོ་རེ་ང་ཏི་ཡོང་ཅེས་ཅན་ནི་ང་ཏང་ནོ་ཝེམ་བར་རི་ཕརསྚ་ཏ་རིག་ག་ང་ཞི་ཇམ་མུ་འ་པིས་ཕུལ་རེ་ལི་ཞིག་མཛད་ཅེས་ཨིན། ཏེ་ནང་ང་ཏང་ལ་དྭགས་སི་ཙམ་ཞིག་སྟུ་ཌེནཊ་ཡོད་ཏེ་ཚང་མ་ཐུགས་ཤེས་ཨིན། ངས་ཉེ་ཞ་ཨིན་ན་ཨ་པིལ་མཛད་ད་གི་ཉེ་ཞ་ཚང་མ་ང་ཞི་སློབ་ཕྲུག་གུན་ཚང་མ་ང་ཡ་སཔོརཊ་མཛད། ང་ཡ་སྤོབས་པ་སལ་ལ་མཛད། ཅི་ཞུ་ན་ང་ཏང་ཨི་ཊའིམ་མི་ཀ་ང་ཏང་ལ་དྭགས་པ་ཚང་མ་གཅིག་སོང་སྟེ་ང་ཏང་ཀུ་ཅོ་བཏང་དགོས་ཤེས་པོ་ང་ཡ་ཁག་ཅན་ས་མ་རག། ཉེ་ཞ་ཚང་མའི་སཔོརཊ་ཡོད་ན་ང་ཨི་མུབ་མེནཊ་པོ་བདེན་པ་ལ་ང་ཏང་སག་སེས་ཕུལ་གྱུར་ཨིན་ས་མ་རག། ཡང་ང་ཏང་ལ་དྭགས་ཡུ་ནི་ཝར་སི་ཊི་ང་ཏང་མགྱོགས་པ་ཐོབ་ཨིན་ས་མ་རག་ལེ། ཀ་ས་ལེ་བསྟན་འཛིན། ཇུ་ལེ། ཏེ་ནེ་རང་བཞིན་ནེ་ཏེ་ནེ་ང་ཏི་ལ་དྭགས་པོ་ཏེ་ནེ་ང་ཏང་ཀལ་ཅར་རི་ཐོག་ན་ཇོ་གྲ་ཕི་ཀལ་ལི་ཐོག་ན་ཁེ་ཏེ་ནེ་ང་ཏང་སོ་སོ་ཞིག་ཡོད་དེ་ནོག། ཏེ་བོ་མ་ཚད་ཏེ་ནེ་ཇེ་ཨེན་ཀེ་གང་མེ་ན་ཏེ་ནེ་ང་ཏང་རྒྱའི་རྒྱབ་ན་70་ཙམ་ཅིག་ཏེ་ནེ་ང་ཏང་ཨེ་རི་ཡ་ཝའིས་ཏེ་ནེ་ང་ཏང་ལ་དྭགས་ཡོད་དེ་ནོག། ཏེ་ནང་ཁེ་ཏེ་ནེ་ང་ཏང་ཇེ་ཨེན་ཀེ་ནང་ཁོ་ཡུ་ནི་ཝར་སི་ཊི་བརྒྱད་ཡོད་དེ་ཅི་ཡང་ཁེ་ཏེ་ནེ་ང་ཏང་ལ་དྭགས་ལ་ཡུ་ནི་ཝར་སི་ཊི་ཅིག་ཅིག་མེད་དེ་ནོག། ཏེ་ནེ་ཨི་ཙོགས་ཁེ་ཏེ་ནེ་སྐལ་ལ་བར་དུ་ཁེ་ཏེ་ནེ་ང་ཏི་ལ་དྭགས་སི་ཕྲུ་གུ་གུན་ཁེ་ཏེ་ནེ་མཐར་འཁྱོལ་པའི་ཆ་ཚང་པའི་ཡོན་ཏན་ཅིག་མེད་ཅེས་སི་བྱས་ཏེ་ལ་དྭགས་ནང་ཕི་ལོགས་སིལ་དགོས་ས་ནོག། ཏེ་ནེ་ཧ་ལམ་ཁེ་ཏེ་ནེ་ང་ཏང་ལ་དྭགས་ནང་ཕི་ལོགས་སིལ་ཁན་ཕྲུ་གུ་20000་ཙམ་ཅིག་ཡོད་དེ་ནོག། ཕ་མ་རེ་རེ་ཕྲུ་གུ་རེ་རེ་ཀ་10000་རེ་ཙམ་ཅིག་བཀལ་ལེད་ན་པེ་ནེ་རིག། ཏེ་ནེ་ཟ་རེ་རེ་ཀ་ཏེ་ནེ་ཀ་རོར་2་ཙམ་ཅིག་ཁེ་ཏེ་ནེ་ང་ཏང་ཨི་ཀོ་ནོ་མིག་ཌྲེ་ནེཇ་ཟེར་ནང་ཏེ་ནེ་ཨི་ཀོ་ནོ་མིག་ཌྲེ་ནེཇ་ཚུར་ལ་ཁེ་ཏེ་ནེ་པེ་ནེ་མང་པོ་ཞིག་ང་ཏང་ཕི་ལོགས་སྐྱག་དགོས་ཏེ་ཡོད་དེ་ནོག་ཡ་ལེ། ཨི་བོ་ཅི་ཕི་ཡིན་ནོག་ཟེར་ན་མཐར་འཁྱོལ་པོ་ཞིག་ཡུ་ནི་ཝར་སི་ཊི་ཞིག་མེད་ཅེས་བྱས་ཏེ་ཡོད་དེ་ནོག། ཏེ་ནེ་ངས་ཏེ་ན་ཉེ་ཞ་ཚང་མ་ཏེ་ནེ་ཨི་བོ་སློབ་ཕྲུག་ཅིག་པའི་ང་ཏང་སྤེ་ར་ཞིག་མ་ནོག། ཨི་བོ་ལ་དྭགས་གང་མེ་སྤེ་ར་ནོག། ངས་དེ་ནས་དག་ས་ཀ་ཡི་མོལ་ལ་ཙོགས་ལ་དེ་ནས་1st་November་རི་ཞག་ཁེ་ཏེ་ན་ང་ཡི་རེ་ལི་ཞིག་ང་ཡི་པྲོ་ཊེསཊ་མཛད་ཅན་དེ་ཕི་ཡ་ངས་ལ་དྭགས་སི་མི་མང་ཚང་མ་དེ་ནས་ཞུ་བ་ཕུལ་ལེན། དེ་ནས་ངེད་ཅག་ཚང་མ་དེ་ན་རང་ཙ་པིག་ཚ་ན་ཁུར་ཏེ་དེ་ནས་རང་ཡི་ཕྲུ་གུ་ཕི་ཡ་དེ་ནས་རང་ཡི་སྤྱི་ཚོགས་པོ་ཡར་རྒྱས་ཁྱེར་ཅེས་སི་ཕི་ཡ་དེ་ནས་ཚ་ན་ཁུར་ཏེ་དེ་པྲོ་ཊེསཊ་ན་ཐུགས་ས་ཙ་ཟེར་ཏེ་ངས་ཞུ་བ་ཕུལ་ལེན། ཇུ་ལེ། ཀ་ས་ཇུ། དེ་ནས་བདེན་པའི་ནང་དེ་ནས་སློབ་ཕྲུག་གུན་ནི་དཀའ་ལས་གུན་གྱེན་ལ་ཁྱེར་ཅེས་སི་ཕི་ཡ་ག་ཟུག་ཡུ་ནི་ཝར་སི་ཊི་དེ་ནས་ལ་དྭགས་སི་ནང་ཡུ་ནི་ཝར་སི་ཊི་ཡོང་དགོས་ཤེས་བདེན་པའི་ནང་མ་ཁག་ཅན་ཨིན་ནོག། ཨི་སྐོར་ལ་ཁོང་དེ་ནས་གསལ་པོ་ཅོས་སེ་མོལ་ལ་མཛད། སོང་པ་ཅིག་ང་ཀེམ་ར་མེན་དེས་ར་ན་མཉམ་པོ་རིག་འཛིན་རྣམ་རྒྱལ་གུ་ལི་སྟན་ནས་ཇུ་ལེ།